ܐܕܝܘܡ ܚܕ ܝܘܡܐ ܚܫܢܐ ܝܗܘܐ ܛܠܐ ܕܟܠܗ ܥܡܢ ܣܘܪܝܐ، ܘܦܪܝܫܐܝܬ ܛܠܐ ܕܣܦܪ̈ܐ ܘܣܝܘܡ̈ܐ ܘܡܘܪ̈ܕܢܐ، ܐܢ ܕܝܕܥܝ ܗܘܘ ܠܗ ܪܒܝ ܙܘܗܝܪ ܒܘܪܕܐ، ܐܝ ܦܪܨܘܦܐ ܝܕܝܥܐ ܥܠ ܫܘܝܐ ܕܐܬܪܐ ܟܠܢܐܝܬ، ܘܝܕܝܥܐ ܥܠ ܐܬܪ̈ܘܬܐ ܕܥܪ̈ܒܝܐ ܘܫܘܦܢ̈ܐ ܐܚܪ̈ܢܐ. ܒܕܙܘܬܐ ܪܒܝ ܙܘܗܝܪ ܚܕ ܐܢܫܐ ܝܗܘܐ ܛܒܐ، ܚܕ ܐܢܫܐ ܒܥܝܐ ܕܐܚܪ̈ܢܐ، ܠܝܬ ܗܘܐ ܒܠܒܗ ܟܘ ܟܢܬܐ ܓܘ ܚܝ̈ܐ. ܠܐ ܝܠܗ ܡܫܦܪܬܐ ܒܐܡܪܐ ܝܘܢ ܐܝ ܬܢܝܬܐ، ܒܣ ܝܠܗ ܫܪܪܐ. ܩܕܡ ܢܝܚܬܗ ܒܚܕ ܝܘܡܐ، ܒܘܫ ܒܨܘܪܐ ܡܢ ܕ24 ܣܥܬ، ܝܘܚ ܗܘܐ ܐܢܐ ܘܡܝܩܪܐ ܪܘܢܕ ܦܘܠܘܣ، ܪܫ ܕܚܘܝܕܐ، ܡܢ ܕܪܒܝ ܙܘܗܝܪ ܓܘ ܒܓܕܕ، ܓܘ ܚܕ ܟܦܫܬܐ، ܚܕ ܓܡܥܬܐ ܕܚܘܝܕܐ ܓܘܢܝܐ. ܘܟܠ ܒܣܝܡܘܬܐ ܘܒܓܚܟܐ ܘܥܡ ܚܕܕܐ ܝܘܚ ܗܘܐ، ܘܒܝܗܒܐ ܠܗ ܐܘܢ ܪܥܝܢܐ ܘܐܢܐ ܒܝܗܒܐ ܠܗ ܪܥܝܢܐ ܘܪܒܝ ܪܘܢܕ ܘܬܚܡܠܝܬܢ ܛܠܐ ܕܥܬܝܕ ܡܐ ܥܒܕܚ ܡܐ ܠܐ ܥܒܕܚ. ܠܝܬ ܗܘܐ ܓܘ ܒܠܢ ܚܕ ܗܕܟ ܟܕ ܫܒܪܐ ܡܒܬܪ ܚܕܟܡܐ ܣܥܬ ܡܢ ܡܦܫܬܝ ܒܫܝܢܐ. ܘܗܠ دقيقة ܐܚܪܝܐ ܐܡܝܪܝ ܪܒܝ ܗܝܘ ܡܢܢ ܐܚܢܝ ܒܐܙܚ ܡܘܚܕܕܐ ܠܐܪܒܝܠ. ܐܡܝܪܗ ܠܐ ܪܒܝ ܐܢܐ ܦܝܫܢ ܐܕܝܘܡ ܒܓܕܕ، ܩܐ ܕܗܘ ܒܕܥܪܢ ܛܠܐ ܕܒܓܕܝܕܐ ܕܘܙ ܠܐ ܟܐܬܢ ܬܐ ܥܢܟܒܐ، ܡܢ ܥܢܟܒܐ ܕܥܪܢ ܒܓܕܝܕܐ. ܒܣܦܪܐ ܡܛܝܐ ܝܘܚ ܥܨܪܬܐ ܐܚܢܝ ܡܚܘܫܟܐ، ܡܢ ܣܥܬ 3 ܒܠܝܠܐ ܦܝܫܠܗ ܡܚܒܘܪܐ ܐܢܫ̈ܐ ܛܠܢ، ܪܒܝ ܙܘܗܝܪ ܢܚܠܗ. ܕܐܟܝ، ܡܐ ܣܒܒ، ܠܐ ܟܐ ܝܕܥܚ. ܕܙܘܬܐ، ولو ܐܕܝ ܢܝܚܐ ܝܠܗ ܚܕ ܢܝܚܐ ܒܣܝܡܐ، ܟܡ ܒܣ ܦܪܫܬܐ ܡܢܢ ܝܗܘܐ ܚܕ ܦܪܫܬܐ كبيرة، زحمة، ܥܣܩܐ. ܕܙܘܬܐ ܠܐ ܝܕܥ ܠܢ ܕܐܟܝ ܟܡ ܫܩܠܚ ܠܗ ܐܝ ܛܒܐ، ܐܝ ܚܒܪܐ. ܫܥܬܐ ܐܢܐ ܦܝܫܠܝ ܡܬܚܡܘܠܐ ܘܬܝܒܐ، ܠܐ ܝܘܢ ܒܝܕܥܝܐ ܡܐ ܐܡܪܢ ܗܘܐ، ܡܐ ܥܒܕܢ ܗܘܐ. ܠܗܕܟ ܙܘܗܝܪ ܠܐ ܝܗܘܐ ܚܕ ܐܢܫܐ ܥܝܕܝܐ، ܝܗܘܐ ܚܕ ܐܢܫܐ ܡܢ ܟܠܗ ܓܒܢ̈ܐ ܒܣܝܡܐ، ܬܐ ܝܗܒܠܬܐ ܘܫܩܠܬܐ ܥܡܗ، ܬܐ ܬܚܡܢܝܬܐ ܥܡܗ، ܬܐ ܪܥܝܢܐ، ܩܒܠ ܗܘܐ ܪܥܝܐ ܕܐܚܪܢܐ. ܫܒܝܩ ܠܗ ܓܘܢ ܚܕ ܫܘܦܐ كبيرة ܡܡܪܥܢܐ ܒܕܙܘܬܐ. ܢܝܚܐ ܒܘܣܡܐ ܛܠܗ، ܕܘܟܬܐ ܗܘܝܐ ܡܠܟܘܬܐ. ܟܠ ܚܒܪ̈ܘܬܐ، ܟܠ ܐܕܝܘܡ ܝܘܡܐ ܟܦܝܫ ܠܗܘܢ، ܓܡܥ ܠܗܘܢ ܡܢ ܫܘܦܢ̈ܐ ܐܬܐ ܠܗܘܢ، ܬܕ ܡܫܪܟܝ ܓܘ ܦܪܫܬܐ ܕܡܢܗ. ܒܚܙܝܐ ܝܘܢ ܥܣܩܘܬܐ ܗܠ ܐܡܪܢ ܡܠܬܐ ܕܐܠܗܐ ܡܢܚ ܠܗ، ܒܣ ܐܕܝ ܝܠܗ ܐܘܪܚܐ ܕܒܪܢܫܐ، ܚܪܝܘܬܐ ܕܟܠ ܒܪܢܫܐ ܝܠܗ ܫܒܩܬܐ ܕܐܕܝ ܥܠܡܐ. ܘܪܒܝ ܙܘܗܝܪ ܓܘ ܚܕ لحظة ܟܡ ܫܒܩ ܠܢ ܘܦܪܫ ܠܗ ܡܢܢ. ܢܝܚܐ ܒܘܣܡܐ ܛܠܗ، ܘܟܠܢ ܐܚܢܝ ܚܒܪ̈ܢܐ ܒܛܠܒܐ ܝܘܚ، ܡܩܪܘܒܐ ܝܘܚ ܒܘܝܐܢ، ܡܩܪܘܒܐ ܝܘܚ ܚܫܢ ܛܠܐ ܕܒܝܬܘܬܐ، ܛܠܐ ܕܢܫܘܬܐ، ܛܠܐ ܕܚܙܡܢ̈ܐ، ܬܐ ܐܚܘܢ̈ܐ، ܐܚܘܢ̈ܐ ܕܝܠܗ ܒܪܝܐ ܕܐܬܪܐ ܓܘ ܐܘܣܬܪܠܝܐ، ܪܒܝ ܗܝܬܡ، ܬܐ ܟܠ ܐܢ ܐܢܫ̈ܐ ܕܝܠܗܘܢ ܕܐܗܐ ܥܡܢ ܒܐܕܝ ܚܫܐ. ܐܚܢܝ ܡܫܪܘܟܐ ܝܘܚ ܥܡܗ ܒܚܫܐ. ܚܫܢ ܝܠܗ ܪܒܐ ܒܕܙܘܬܐ. ܠܐ ܟܐ ܐܬܐ ܠܡܢܫܘܝܐ ܪܒܝ ܙܘܗܝܪ. ܪܒܝ ܙܘܗܝܪ ܫܒܝܩ ܠܗ أثر ܓܘܢ ܠܐ ܒܚܕ ܝܘܡܐ ܘܬܪܝ. ܕܘܙ ܦܓܪܢܐܝܬ ܟܡ ܫܒܩ ܠܢ، ܒܣ ܪܘܚܢܐܝܬ ܘܙܘܗܝܪ ܝܠܗ ܥܡܢ. ܘܐܚܘܢܢ ܝܗܘܐ ܥܙܝܙܐ، ܡܢܢ ܝܗܘܐ ܒܟܠ ܟܠܝܬܐ ܘܒܟܠ ܪܥܝܢܐ، ܒܟܠ ܡܢܕܝܢ̈ܐ. ܐܠܗܐ ܡܢܚ ܠܗ، ܕܘܟܬܐ ܗܘܝܐ ܡܠܟܘܬܐ، ܘܐܠܗܐ ܡܢܚ ܟܠ ܡܝܬܢܢ، ܘܝܗܒܠ ܠܗ ܡܠܟܘܬܐ، ܘܝܗܒܠ ܣܒܪܐ ܘܛܒܬܐ ܛܠܐ ܕܐܒܗ̈ܐ ܘܢܛܪ ܝܠ̈ܐ ܘܐܢܫ̈ܐ. ܐܕܝ ܗܘܐ ܐܬܘܐ ܒܝܗ ܡܚܟܢ ܐܢ ܬܢܝܬܐ ܐܠܗ، ܢܝܚܐ ܐܢ ܡܚܟܚ ܐܠܗ كبيرة، ممكن ܡܚܟܚ ܐܠܗ، ܘܒܗܘܐ ܠܢ ܡܚܟܝܬܐ كبيرة ܘܒܬܘܝܬܐ كبيرة، ܬܕ ܗܘܐ ܒܢ ܐܡܪܚ ܗܘ ܡܢܕܝ ܕܝܠܗ ܓܘ ܠܒܢ، ܕܟܡ ܫܒܩ ܠܢ ܐܚܢܝ ܟܠܢ ܚܫܢ̈ܐ ܡܢ ܠܒܢ ܕܙܘܬܐ. ܢܝܚܐ ܒܘܣܡܐ ܛܠܗ. فقد الوطن اليوم شاعرا كبيرا وإنسانا كبيرا أيضا، هو الشاعر القدير زهير بهنام بردة. خسارته لا تعني ديانة معينة فحسب، ولا تعني فئة معينة، ولا تعني حتى الشعراء أنفسهم، تعني الوطن، فهو شخصية وطنية ناضلت وقارعت ضد قوى الطغيان، كذلك كتبت القصائد واحتفلت بالحياة من خلال التجربة الخالدة له. نتحدث عن أديب له ما يقارب 30 مؤلف، نتحدث عن أديب كان يمثل نسمة هواء طائرة، عن نورس عراقي أصيل مثل العراق عربيا، عالميا، داخل الوطن. مشاعر الحزن والفقدان كانت تعم البلاد كلها مما سمعناه وقرأناه وحضرناه من زملاء. زملائه ومن محبيه ومن معجبيه، الشاعر زهير بهنام برده، الرحمة لروحه والمجد والخلود له. خسر اتحاد الأدباء هذا الشاعر الكبير، سيظل غيابه ثلمة كبيرة، لكن المعول دائما بأن نتاجه الأدبي سيظل معوضا عن كل مراحل الغياب. الرحمة لروحه والعزاء للبلاد كلها. فقدان جلل وكبير، رحيل الشاعر ومتميز إبداعا زهير بهنام برده. كان واحد من الرموز الثقافية التي تؤمن بثقافة التنوع والتعدد والتعايش واحترام الآخر، وهذا ما جعل عمله داخل مكتب الثقافة السريانية مميزا ورائدا وفاعلا، وكثيرا ما أسبغ بخطابه وممارساته الثقافية ووعيه العالي الكثير من الإبداع والكثير من فتح الحوارات ما بين الثقافات العراقية المتنوعة. برحيله فقدنا هذا الرمز الكبير، برحيله فقدنا مواطنا ثقافيا متميزا، برحيله فقدنا إنسانا ملتزما ومؤمنا بالعراق الجديد، مؤمنا بقيم التعايش الكبرى ما بين الثقافات المتعددة والهويات المتعددة. لروحه الرحمة والسلام، وسيظل بيننا حاضرا برمزيته، بخطابه، برؤيته التي نستمد منها القوة على أن نواصل الطريق من أجل ثقافة عراقية تؤكد مبدأ التنوع ومبدأ الحوار ومبدأ الشراكة. ܒܕܘܙܘܬܐ ܐܕܝܘܡ ܝܠܗ ܚܕ ܝܘܡܐ ܚܫܢܐ، ܝܠܗ ܚܕ ܓܕܫܐ ܡܪܝܪܐ. ܒܝܘܡܐ ܦܪܝܫ ܠܗ ܡܢܢ ܚܕ ܚܒܪܐ ܥܙܝܙܐ، ܚܕ ܦܪܨܘܦܐ ܝܕܝܥܐ، ܚܕ ܡܚܘܪܐ، ܚܕ ܟܬܘܒܐ. ܠܐ ܝܗܘܐ ܒܣ ܪܒܝ ܙܘܗܝܪ ܒܘܪܕܐ، ܗܘ ܕܡܩܘܕܡ ܠܗ ܚܕ ܬܫܡܫܬܐ ܪܒܬܐ ܛܠܬ ܡܪܕܘܬܐ ܕܝܠܢܐܝܬ ܡܚܪܐ، ܘܥܒܕ ܠܗ ܛܘܘܪܐ ܘܫܒܝܩ ܠܗ ܫܘܦܐ ܓܘ ܕܡܚܪܐ ܥܝܪܩܝܐ ܕܝܠܢܐܝܬ ܡܚܪܐ ܥܪܒܝܐ. ܪܒܝ ܙܘܗܝܪ ܐܝܟ ܦܪܨܘܦܐ ܝܗܘܐ ܚܕ ܐܢܫܐ ܡܠܝܐ ܡܢ ܚܘܒܐ، ܚܕ ܐܢܫܐ ܡܟܝܟܐ، ܚܕ ܐܢܫܐ ܟܢܘܫܝܝܐ، ܚܕ ܐܢܫܐ ܥܬܝܪܐ ܓܘ ܕܝܘܠܦܢܐ، ܚܕ ܐܢܫܐ ܒܪܘܝܐ ܓܘ ܕܚܩܠܐ ܕܡܪܕܘܬܐ ܘܓܓܠܐ ܕܡܚܪܐ. ܐܝܬ ܗܘܐ ܠܗ ܚܕ ܫܘܦܐ ܠܫܘܝܐ ܕܐܬܪܐ. ܘܠܐ ܝܗܘܐ ܒܣ ܗܘ ܒܪ ܒܓܕܝܕܐ، ܗܘ ܒܪ ܥܢܟܒܐ ܝܗܘܐ، ܒܪ ܐܠܩܘܫ ܝܗܘܐ، ܒܪ ܒܨܪܐ ܝܗܘܐ، ܒܪ ܢܨܪܝܐ ܝܗܘܐ، ܗܘ ܒܪ ܐܬܪܐ ܝܗܘܐ، ܟܠ ܐܬܪܐ ܕܒܝܬ ܢܗܪܝܢ، ܐܬܪܐ ܕܥܝܪܩ. أكيد ܦܪܫܐ ܡܢܢ ܝܠܗ ܚܕ ܚܘܣܪܢܐ ܬܐ ܒܢܝ̈ ܥܡܢ، ܝܠܗ ܚܘܣܪܢܐ ܬܐ ܟܠ ܐܬܪܐ. ܛܠܒܘܚ ܬܐ ܪܒܝ ܙܘܗܝܪ ܢܝܚܘܬܐ ܘܒܘܣܡܐ ܫܡܝܢܐ، ܘܟܛܠܒܘܚ ܛܠܬ ܟܠ ܢܫܘܬ̈ܐ ܘܐܢܫ̈ܐ ܕܒܝܬܗ ܨܒܪܢܘܬܐ ܘܣܘܠܝܐ. ܝܠܗ ܫܪܪܐ ܪܒܝ ܙܘܗܝܪ ܠܐ ܟܦܐܫ ܢܫܝܐ، ܦܐܫ ܚܝܐ ܘܚܝܐ ܓܘ ܕܬܚܡܠܬܢ، ܓܘ ܕܠܒܢ، ܓܘ ܕܚܘܒܢ، ܓܘ ܕܐܢ ܦܪ̈ܣܝܬܐ ܕܦܝܫܐ ܝܠܗ ܦܪܝܣܐ ܓܘ ܕܡܪܕܘܬܐ ܥܝܪܩܝܬܐ. ܟܛܠܒܘܚ ܛܠܗ ܚܕܐ ܓܗܐ ܐܚܪܬܐ ܒܘܣܡܐ ܫܡܝܢܐ. ܐܦܢ ܕܡܘܬܐ ܝܠܗ ܚܕ ܡܢܕܝ ܟܝܢܝܐ ܠܟܠ ܚܕ ܒܪܢܫܐ، ܐܝܢܐ ܫܘܢܝܐ ܕܣܦܪܐ ܘܡܚܘܪܐ ܒܪܘܝܐ ܙܘܗܝܪ ܒܘܪܕܐ ܝܗܘܐ ܚܕ ܚܘܣܪܢܐ ܪܒܐ ܓܘܪܐ، ܠܐ ܥܠ ܫܘܝܐ ܕܣܦܪܘܬܐ ܘܡܪܕܘܬܐ ܓܘ ܡܨܥܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܐܝܢܐ ܥܠ ܫܘܝܐ ܕܣܦܪܘܬܐ ܘܡܪܕܘܬܐ ܓܘܢܐܝܬ ܓܘ ܐܬܪܐ ܕܥܝܪܩ. ܝܗܘܐ ܚܕ ܐܢܫܐ ܒܣܝܡܐ ܘܡܟܝܟܐ، ܡܚܒܢܐ ܩܐ ܟܠ ܘܡܘܚܒܐ ܒܝܕ ܟܠ. ܘܝܗܘܐ ܚܕ ܣܦܪܐ ܐܝܟ ܟܬܘܒܐ ܘܐܝܟ ܡܚܘܪܐ، ܕܦܠܝܚܐ ܝܠܗ ܚܕܟܡܐ ܦܘܠܚܢ̈ܐ ܣܦܪ̈ܝܐ ܘܡܚܪ̈ܝܐ ܕܡܘܥܬܪܐ ܝܢܐ ܒܝܬ ܐܪܟܐ ܕܣܦܪܘܬܐ ܘܡܚܪܘܬܐ ܥܠ ܫܘܝܐ ܕܥܡܢ ܘܥܠ ܫܘܝܐ ܥܝܪܩܝܐ ܓܘܢܐܝܬ. ܐܕܝܘܡ ܝܘܡܐ ܟܕ ܡܫܢܘܝܐ ܝܠܗ ܡܢ ܕܐܗܐ ܥܠܡܐ، ܠܐ ܣܦܩܐ ܠܢ ܐܠܐ ܐܢ ܐܡܪܚ ܕܟܪܐ ܒܬ ܗܘܐ ܦܝܫܢܐ ܒܫܡܐ ܒܣܝܡܐ ܘܕܐܢܝ ܦܠܛ̈ܐ ܣܦܪ̈ܝܐ ܕܝܗ، ܘܐܠܗܐ ܡܢܝܚ ܠܗ ܓܘ ܢܘܗܪܐ ܕܡܠܟܘܬܐ، ܘܝܗܒܠ ܠܒܐ ܘܒܘܝܐܐ ܩܐ ܒܢܝ̈ ܒܝܬܗ ܘܡܚܒܢ̈ܐ ܘܚܘܠܡܢܐ ܛܒܐ ܩܐܠܝܗܝ ܘܩܐ ܟܠ ܚܒܪ̈ܢܐ ܕܝܗ ܘܝܕܘܥ̈ܐ ܕܝܗ. إنه لمن المحزن أن أتحدث عن فقد صديق أخذ مدينة كاملة برحيله. ذلكم هو الشاعر الكبير زهير بهنام، الذي عرفته منذ أكثر من 40 عامًا. كان إنسانًا عذبًا وروحًا طيبة، عابرة لكل أشكال الطائفية في هذا البلد. إنه يحب العراق من الجنوب حتى الشمال، بل يحب الإنسان أينما كان. كان زارعًا للطيبة وللنقاء وللبياض. وأنا شخصيًا برحيله أحس أنني فقدت مدينة بأكملها، لأنني عندما كنت أزور بغديدا الحمدانية كما تسمى، أول ما يرتسم أمامي هو زهير بهنام، وكان من قبله المرحوم شاكر. كلهم باقة إبداع وباقة محبة وباقة تآخ. رحمه الله. وأنا إذ أعزي أهله فأعزي نفسي، لأنني وكما هم يعلمون أول الخاسرين أعد نفسي، ولكن لا مناص من الموت وكلنا راحلون. رحم الله زهير، ورحم الله شاكرًا، ورحم الله كافة الذين خدموا هذه المدينة الطيبة وأهلها الطيبين. ܐܕܝܘܡ ܚܕ خسارة ܪܒܬܐ، ܡܢ ܬܡܠ ܫܥܪܢ أنه ܚܕ ܐܚܘܢܐ ܘܚܕ ܡܚܘܪܐ كبيرة ܡܗܝܪܐ، ܐܠ مستوى عراق ومستوى الشعر العربي، ܘܗܡ ܗܕܟ ܕܥܡܐ ܕܝܢ، ܚܣܝܪܢ ܚܕ شاعر ܕܐܝܬ ܗܘܐ ܠܗ بصمة متميزة ܓܘ الشعر العربي، خاصة ܓܘ قصيدة النثر. زهير بوردة إضافة إلى شاعر، ܚܕ ܐܢܫܐ إنساني وإنسان تفاعل ܥܒܕ ܡܢ ܟܠ ܐܢܫܐ، ܐܢܫܐ ܓܘ ܚܘܟܐ، دائمًا ܗܘܐ ܒܪܣܡܬܐ ܐܠ ܦܬܗ، ܠܐ ܡܒܪܝ ܗܘܐ ܠܗ ܒܟ ܐܢܫܐ. دائمًا اعتمادًا ܟܠܗ ܐܠܗ ܝܗܘܐ ܓܘ نقل رسائل ܕܝܢ ܐܚܢܝ أدباء، ܛܠܬ اتحاد أدباء العراق، ܐܘ اتحاد أدباء السريان، ܐܘ ܕܘܟܘܬܐ ܐܚܪܢܐ. ܕܚܙܚ ܝܥܢܝ ܒܢ ܫܢ̈ܐ ܐܚܪ̈ܝܐ، ܐܢܝ ܕܚܣܪܚ ܠܗܘܢ، ܡܘܚ شاكر سيفو، ܡܘܚ يونان هوزايا، ܡܘܚ دكتور سعدي، ܡܘܚ ܐܚܪ̈ܢܐ شعراء ܕܝܢ، أدباء ܕܝܢ، ܐܢܝ ܚܕ ثروة ܕܝܢ ܐܘܡܬܢܝܬܐ ܝܗܘܐ ܒܓܘ ܠܫܢܐ، ܒܓܘ ܡܗܝܪܘܬܐ ܓܘ ܡܪܬ الشعر ܝܢ ܓܘ ܕܡܪܕܘܬܐ. ܠܝܬܢ ܟܘ ܡܢܕܝ ܐܡܪܘܟ، ܝܥܢܝ ܐܢܫܐ ܠܝܬܢ ܒܐܝܕܗ ܩܡ ܡܘܬܐ، ܥܒܕ ܚܕ ܡܢܕܝ ܚܪܬ ܠܝܬܢ ܠܡܘܬܐ ܐܠܐ ܐܡܪܘܟ ܐܠܗܐ ܡܚܣܐ ܠܗ ܘܕܪܐ ܠܗ ܒܓܘ ܦܪܕܝܣܐ. ܐܕܝܘܡ ܒܗܕܐ ܝܘܡܐ ܦܩܕ ܠܢ ܚܕ رمز ܪܒܐ، ܠܐ ܒܣ ܕܒܓܕܝܕܐ ܘܠܐ ܒܣ ܕعراق، وإنما ܕܟܠܗ ܣܘܪ̈ܝܐ، ܚܕܐ ܩܡܐ ܠܐ ܓܡ ܥܘܕܐ، وهو الشاعر الكبير زهير بردى، ܕܠܐ ܫܒܩ ܠܗ ܝܘܡܬ̈ܐ ܪܚܘܩܐ ܒܝܢܗ ܘܒܝܢ ܚܒܪܗ ܕܥܘܡܪ ܟܠܗ شاكر سيفو. ܡܐ ܩܕ ܝܠܗ ܗܘ ܩܢܐ ܐܕܝ ܫܢܬܐ ܦܩܕܚ ܬܪܝ ܡܢ أعلام ܕشعر وأدب ܒܐܕܝ ܡܬܐ. ܡܢܝ ܡܥܘܕ ܒܕܘܟܬܗ؟ زهير بردى ܚܙܚ ܗܘܐ ܠܗ ܒܟܠ ܕܘܟܐ. ܠܐ ܟܫܒܩ ܗܘܐ ܚܛܪ ܙܥܘܪܐ ܘܪܒܐ. ܘܗܘ ܓܪܚܫ ܪܚܫܬܗ شعرية ܗܘܐ. ܘܠܝܬ ܗܘܐ ܐܢܫܐ ܒ5 دقائق ܟܬܒ ܗܘܐ قصيدة ܘܠموبايل ܘܗܘ ܓܪܚܫ. ܬܘܢܝܬ̈ܐ ܕܡܟܐ ܟܠܝܗܝ ܩܨܐ ܝܢܐ ܒܚܩܗ. ܘܟܛܠܒܢ ܡܐܠܗܐ ܐܢ ܟܠ ܚܕ ܕܪܝ ܠܗ ܒܕܘܟܗ ܠܐ ܡܩܘܨܝܪܐ بدفاع عن ܐܕܝ ܡܬܐ، وعن ܟܠܗ ܡܬܘ̈ܬܐ ܕܣܘܪ̈ܝܐ. ܒܣ صعب ܝܠܗ ܠܝܢܢ خلال فترة قصيرة ܙܠܗ ܬܪܝ ܪ̈ܒܐ ܘܕܠܐ ܩܡ ܥܘܕܝ. ܐܕܝܘܡ ܡܬܠܘܩܐ ܝܘܚ ܚܕܐ ܩܘܡܬܐ ܡܚܪܝܬܐ، ܣܦܪܝܬܐ ܪܒܬܐ، ܙܘܗܝܪ ܒܗܢܡ ܒܘܪܕܐ، ܝܗܘܐ ܚܕ ܡܢ ܡܚܘܪ̈ܐ ܝܕܝܥ̈ܐ ܥܠ ܫܘܝܘܬܐ ܕܟܠܗ ܐܬܪܐ، ܘܡܢܕܪܫ ܥܠ ܫܘܝܘܬܐ ܕܟܠܗ ܣܘܪ̈ܝܝܐ. ܝܗܘܐ ܚܕ ܡܚܘܪܐ ܡܨܝܢܐ ܓܘ ܚܩܠܐ ܕܡܚܪܘܬܐ ܥܪܒܝܬܐ، ܟܬܝܒܐ ܝܠܗ ܒܠܫܢܐ ܥܪܒܝܐ ܡܘܫܚܬܐ، ܒܚܫܒܢ ܝܬܝܪ ܠ20 دواوين ܗܠ ܕܝܗ ܛܒܝܥܐ ܝܠܗ. ܐܕܝܘܡ ܫܡܐ ܝܘܚ ܕܐܡܪܚ ܩܕ ܦܫܡܬܐ ܓܘܪܬܐ ܝܠܗ ܩܕ ܚܕ ܡܚܘܪܐ ܒܩܘܡܬܐ ܘܒܫܘܝܐ ܕܙܘܗܝܪ ܒܘܪܕܐ ܦܪܫܐ ܝܠܗ ܡܢܢ. ܐܦܢ ܕܙܘܗܝܪ ܒܘܪܕܐ ܡܬܗܘܝܢܝܬܐ ܝܠܗ ܕܦܪܫ ܡܢܢ ܦܓܪܢܐܝܬ، ܐܝܢܐ ܒܬ ܦܐܫ ܦܠܛܐ ܘܗܘ ܡܢܕܝ ܕܝܠܗ ܥܒܝܕܐ ܡܪܕܘܬܢܐܝܬ، ܐܘܪܢܝܐܝܬ، ܒܬ ܦܐܫ ܗܘ منجز ܕܝܗ ܟܡܐ ܕܚܝ̈ܐ ܦܝܫܐ ܝܢܐ. ܣܒܒ ܐܝܟ ܕܐܡܝܪܝ، ܙܘܗܝܪ ܝܗܘܐ ܚܕ ܡܚܘܪܐ ܝܕܝܥܐ، ܚܕ ܡܚܘܪܐ ܕܡܨܐ ܠܗ ܟܬܒ ܓܘ ܡܚܪܘܬܐ ܥܪܒܝܬܐ، ܘܐܝܬ ܠܗ ܫܘܦܐ ܕܓܢܗ ܘܨܒܥܬܐ ܕܓܢܗ. ܘܐܚܢܝ ܪܒܐ ܚܕܝܐ ܝܘܚ ܩܕ ܗܪ ܡܚܘܪ̈ܐ ܐܬܘܪ̈ܝܐ، ܡܚܘܪ̈ܐ ܣܘܪ̈ܝܝܐ، ܐܝܬ ܠܗܘܢ ܫܘܦܐ ܓܘ ܡܚܪܘܬܐ ܥܝܪܩܝܬܐ. ܐܗܐ ܡܙܒܘܛܐ ܝܠܗ ܩܕ ܠܝܘܡܢܐ ܠܗܫܐ ܩܕ ܡܪܕܘܬܐ ܣܘܪܝܝܬܐ ܡܢܕܪܫ ܝܠܗ ܚܕ ܢܗܪܐ ܚܝܠܢܐ ܓܘ ܡܪܕܘܬܐ ܥܝܪܩܝܬܐ. ܒܘܝܐܐ ܠܟܠ، ܘܩܕܡܐܝܬ ܒܘܝܐܐ ܠܟܠܗ ܡܚܘܪ̈ܐ، ܟܠܗ ܣܦܪ̈ܐ، ܟܠܗ ܡܪ̈ܕܢܐ ܐܬܘܪ̈ܝܐ ܣܘܪ̈ܝܝܐ. أكيد أستاذ زهير بردى، هذا شاعر ܕܝܗܘܐ مؤثر بمنطقة ومؤثر على مستوى الشعر السرياني. ܙܠܬܗ ܠܐ ܝܗܘܐ سهلة، وإنما ترك ܠܗ ܓܪܚܐ ܪܒܐ، لأن صعب ܝܠܗ تعويض ܕܗܕܟ قامة ܕܡܫܘܓܠ ܠܗ ܘܦܠܚ ܠܗ ܒܐܟܐ منطقة ܕܬܗ ܒܣܗܠ نينوى وبعراق عامة. فܐܝܬ ܗܘܐ ܠܗ بصمة ܚܝܠܐ ܚܬܪܬܐ ܘܠܐ ܟܡ ܢܫܝܐ. فܡܘܬܗ أكيد ܚܕ ܡܢܕܝ، يعني، ܐܢܫܐ ܫܒܩ ܠܗ، يعني، ܕمتأمل بأنه دائما ܐܗܐ ܐܢܫܐ ܡܐ ܕܟ ܬܪܟ ܠܗ، وأكيد أستاذ شاكر، ܘܐܗܘ أيضا أستاذ زهير شاكر سيفو زهير ܟܡ ܫܟܠܝ ܗܘܐ ܚܕ ܡܢ ثقل بفعاليات الشعر والثقافة ببغداد وعلى مستوى ثقافة ܣܘܪܝܝ ܒܐܪܥܐ ܕعراق ܘخسارة ܡܢܕܝ زحمة ܝܠܗ ܕܡܟ بأنه ترك فراغ، وهذا فراغ صعب ܝܠܗ ܡܠܝܐ.